ሰላም ዐለይኩም ሓይሳም መታብዒን ኤሪሳት። ዮም 16 ማርስ ሰነት 2022 ቱ፣ ከእግል ዮም ዱሉይ ለሀለ አክባር እግል እቅረእ እግልኩም። ከሰልፍ ርእስ አክባር። ወድ ሜርሐ ሐሽም ጀብሀት ሸዕብየት ስልጠት ዋልዳዩ እግል ልውረስ ለልሐብር አሻይር ለርአ ሀላ ትበሀላ። እት አዲስ አበባ ሰብዕ ኤረትርይን እብ ሓድስ መኪነት ሞተው። መክተብ ላጅኢን ወዓይዲን ዲብ ኢትዮጵያ ለእግል ኤረትርይን ለአንበተዩ ከደማት ለገብአ ልግበእ ሕሉል ራክብ ይሀላ። ምስር እት ዮም 14 ማርስ ዝያድ 30 ኤረትርይን ጤልበት ልጁእ እስክ ኤረትርያ ዳገነት። ለዐበይ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ወድ ብክር ሜርሐ ሐሽም ጀብሀት ሸዕብየት ስልጠት ዋልዳዩ እግል ልውረስ ለልሐብር ጠባይዕ ዝያድ ለገብአ ልግበእ ወቅት ለርአ ክም ሀላ ልትሀደግ ሀላ። አብርሃም ኢሰያስ አፈወርቂ እትሊ ወቅት እሊ ቄር ረስሚ መስኡል እስትራትጅየት ወመክተብ ርኢስ ወውቁል መራቅብ ዝቤ እምዳድ ዐስከርየት እንዴ ገብአ ከድም ክም ሀላ፣ ቀደም እላ ለኢትረአ ቱ ጠባይዕ ሐቆ ዋልዳዩ ስልጠት እግል ልጽበጥ ክም ቀድር ለለርኤ አሻይር ለርኤ ክም ሀላ ዔማታት ምን አስመረ ሐበረው። አብርሃም ኢሰያስ መናሰባት እጅትማዕየት አዳም ለአትፋሪ ክምሰልሁመ፣ ውዘራእ ቅያደት ዴሽ ወሕካም አቃሊም ዝያድ ለገብአ ልግበእ ወቅት አዋምር ለአሰድር እቶም ክም ህላ፣ እሊ ህዬ ምን አቡሁ ረክቡ ለሀላ ተስጄዕ ወአትናየቶት እግል ልግበእ ክም ቀድር ልትዋገም። እት ረአስ ቅያደት ዴሽ ውቁላም መስኡሊን ናይ ሕዝብ ጀብሀት ሸዕብየት፣ ውዘራእ ወሕካም አቃሊም አዋምር እግል ለአስድር እንዴ ልብል ዐለ ህዬ፣ እግል ልጠያዕ ወሒለቱ እግል ልፍረድ ክም በርናምጅ ሸቄ እሉ ክም ሀላ፣ እሊ በርናምጅ እሊ እግል ልሰርገል ህዬ ውቁላም መስኡሊን ሕዝብ ጀብሀት ሸዕብየት ወመኻበራት ስሜት አብርሃም ወድ ኢሰያስ እግል ትዕቤ ደዓያት ነሽሮ ክም ህለው ልትአመር። ሜርሐ ሐሽም ጀብሀት ሸዕብየት እግል ወልዱ አብርሃም ክርሲሁ እግል ለአውርሱ ብዙሕ አብሳር ልተበዕ ክም ዐለ፣ ለበዝሐው አንፋር ቅያደት ሕዝብ ጀብሀት ሸዕብየት አብርሃም እግል ልጥይዖ ቀስቦም ወፈርሀት ከልቅ እቶም ክም ዐለ፣ እብ ዶል-ዶሉ ልትሀደግ ጻንሕ ክምቱ ለዔማታት ሐብሮም። እት ዮም 12 ማርስ ሳፍሮ ለዐለው አቃርቦም እግል ልሳርሖ ሓፍለት እንዴ አጀረው አስክ መጣር ቦሌ አዲስ አበባ ገይሶ ለዐለው ኤረትርይን እበ ሳደፈዮም ሓድስ መኪነት ሰብዕ ምኖም ክምሰል ሞተው ፖሊስ ሐረከት አዲስ አበባ ሐበረት። ሳፍር ለዐለት እም ምስል 45 ሰነት ለአማሮም አጀኒታ ወእግለ ሳርሖ ለዐለው አቃርባ እታ ሓፍለት ሰበት ዐለው፣ ሳፍር ለዐለት እም ምስል ሐምስ መሳርሐታ እበ ብቆት ክምሰል ሞተት፣ ክልኦት እግሩዝ አጀኒታ፣ ሰዋግለ ሓፍለት ወዎሮት ምን መሳርሐታ እብ ድቁብ እንዴ ጃርሐው ምስተሽፈ አትያም ክም ህለው ተአመረ። ለሓፍለት ምስል ዲብ ገበይ እንዴ አኬት በጥር ለዐለት መኪነት ዐባይ ክምሰል ዳገሸት፣ አራይለ ብቆት ለገብኦ አንፋር እግል አድሐኖት ዲበ ገብአት ራድኢት ብዝሕ ስዑባት ክም ሳደፋ ሰብ ስልጣት ሻፍገት ራድኢት መዲነት አዲስ አበባ ሐበረው። ለብቆት ሳደፈት እተ ገበይ፣ ስርዐት መካይን ለለአነቅስ ለልሐብር አሻይር ወመራቀበት ሑድ እተ ሰበት ቱ፣ ክል ዶል እትለ ገበይ እላ ሐዋድስ ክምሰል ጀሬ ፖሊስ ሐረከት አዲስ አበባ ሐበረው። እግል ኤረትርይን ላጅኢን ሌጠ ክድመት እት ኩርምት ለዐለት ሀይአት ላጅኢን ወዓይዲን ቪዛት እንዴ መጸዮም፣ ምን ሰብ ስልጠት ናይ እዳረት ወወሳይቅ ለጠልቦ ለዐለው ኤረትርይን፣ ምን ዮም 3 ማርስ ከደማት እግል ለአንብት እግልኩም ቱ ብሁላም ምንመ ዐለው፣ አስክ እላ ለገበት ክድመት ክም ኢረክበው ኤረትርይን ላጅኢን ሸኩ ህለው። ለሀይአት ቪዛት ማጽኦም ለሀላ ኤረትርይን፣ ምን ዮም 3 ወ4 ማርስ እት መክተብ እንዴ መጸው እግል ልትሰጀሎ ምንመ ተሐበረው፣ ቪዛት ለቦም ኤረትርይን ስጁላም ምንመ ህለው፣ አስክ እላ ለገበት ክድመት ክም ኢረክበው ለዔማታት ሐበረው። እብሊ ሰበብ፣ ብዝሓም ኤረትርይን ላጅኢን ቪዛቶም ወቅቱ ለሐልፍ ክም ህላ እንዴ አሸረው ለዔማታት፣ ቅድየት ኤረትርይን ላጅኢን እብ ቅዋት አምን አቶብያ ትትበሐስ ክም ህሌት፣ ወእሊ ተእኺር እሊ እት መደት ሐጫር ለተምም ክም ኢኮን ልትሀደግ ሀላ። ሰብ ስልጠት ሀይአት ላጅኢን ወዓይዲን ክምሰልሁመ፣ ውቅልት መፈወድየት ላጅኢን መነዘመት ምጅልስ ቅራን እት አዲስ አበባ፣ እግል ኤረትርይን ላጅኢን ለልሀዩቡ ከደማት ሌጠ እት ኩብራም ክም ህለው እሊ ሸራሕ ጻንሕ ቱ። ከደማት ናይለ መካትብ ምን ዮም 26 ኖቨምበር ሰነት 2021 እንዴ አንበተ፣ እግል ኤረትርዪን ላጅኢን ለልትሀየብ ከደማት እትኩሩም ክም ዐለ እንዴ ልትሐበር ጻንሕ ቱ። እብሊ፣ እብ ለምሸምል ዓኢላት ወብዕድ አግቡይ እስክ ሳልሳይት ደውለት እግል ልሳፍሮ እስባታቶም ለአጀደደው ወምን ሐዲስ እግል ልሰጀሎ ለጠልቦ ኤረትርዪን፣ ክድመት እትኩርምት ምኖም ክም ህሌት ልትአመር። እግል መደት ረያም እት ሳልሳይት ደውለት እግል ልሳፍሮ፣ እብ ተዕሊም፣ ህዳይ፣ ለምሸምል ዓኢላት ወብዕድ አግቡይ አስክ ድወል ቀርብ እግል ልሳፍሮ ለትሰመሐ እሎም፣ ብዝሓም ኤረትርዪን ምን መካትብ እግል ልትሀየቦም ለወጅብ ወሳይቅ ሰፈር እንዴ ኢረክበው፣ ምን ሰፈር ዕጡላም ክም ህለው ልትአመር። ሰሮም ለእስክ ድወል ቀርብ እግል ልሳፍሮ እጅራአቶም ታምም ለሀላ፣ ዲብ አዲስ አበባ ለህለው ኤረትርዪን ላጅኢን፣ ለምን አዲስ አበባ እግል ልርከቡ ለወጅብ ለዐለ ወሳይቅ ክም ተአከረ ምኖም፣ ብዝሓት ዓኢላት እት ከሳር ናይ ማል ክም ከረያ ልትሀደግ ሀላ። ምስር አዜማት ዮም 14 ማርስ ሰነት 2022 ዝያድ 30 ኤረትርዪን ጤልበት ልጁእ እብ ቀስብ አስክ ኤረትርያ ክም ዳገነቶም፣ ሓለት ኤረትርዪን ላጅኢን እት ምስር ምን ቅሩብ ታብዕ ለህለው ጀሃት ሐበረው። እብ አሳስ ለትረከበት ሐብሬ፣ አዜመ ዐስሮታት ብዕዳም እግል ልጠረዞ እጅሁዛሞም ክም ህለው፣ ወለ ድግና መትጻገት ሕቁቅ ልእንሳን እግል ኢለአሙረ እብ ስቱር ገብእ ክም ህለ ለትረከበት ሐብሬ ተአፍህም። ሕኩመት ምስር አጀኒት ነኣይሽ ልትረከብ እቶም ኤረትርዪን ጤልበት ልጁእ፣ ቅድየቶም እብ ገበይ ቃኑንየት እንዴ ኢትትርኤ ወአሳሳይ ላተ ሕቁቆም እንዴ ልትሐፈዝ እሎም፣ አስክ ኤረትርያ ጠርዞም ክም ህሌት፣ መነዘመት ሕቁቅ ልእንሳን እተ ሐልፈ ወርሕ የናይር እተ አፍገረቱ ተቅሪር እት ዕግብት ክም ዐለት ልትአመር። ውቅልት መፈወድየት ላጅኢን መነዘመት ምጅልስ ቅራን ትርድት መቃወመት እንዴ ተርኤ፣ ሕኩመት ምስር እት ዮም 24 ዲሰምበር ሰነት 2021፣ 24 ኤረትርዪን ጤልበት ልጁእ እብ ቀስብ እስክ ኤረትርያ ክም ዳገነቶም ለልትፈቀድ ቱ። መነዘመት ሕቁቅ ልእንሳን ኤረትርዪን ጤልበት ልጁእ እምበል ምራዶም እብ ሒለት እስክ ኤረትርያ መዳጋኖም እት ብቆት ለካሬ ክምቶም እንዴ አሸረት፣ ምስር እት ረአስ ኤረትርዪን ጤልበት ልጁእ ትተብዑ ለህሌት ቃኑን፣ እግል ደሐን ወሕቁቅ ናይለ ጤልበት ልጁእ እት ወግም ለአተ ክም ኢኮን፣ እምበልሁመ ሳጀኖት አግሩዝ እግል ተአብጥር እንዴ ትጠልብ ጸንሐት ተ። ሐድ 300 ኤረትርዪን ጤልበት ልጁእ እት ለትፈናተ መዳይን ምስር እንዴ ሰጀነው፣ እግል ልጠረዞ ቶከቶም ልታከው ክም ህለው ልትአመር። ሰብ ስልጠት ጀዋዛት ምስር፣ ለእስክ ኤረትርያ እግል ልዳጎኖም ለቀረሮ ኤረትርዪን ጤልበት ልጁእ፣ ምስል መሓሚን አው ምስል ውቅልት መፈወድየት ላጅኢን መነዘመት ምጅልስ ቅራን ክም ኢለርእዎም ክል ዶል እት ልሸራሕ ጻንሕ ቱ። ሐሳብ ሙታብዒን ኤሪሳት፣ እግል ዮም ዱሉይ ለዐለ አክባር ዲብ እላ ታምም ሀላ።